ତ ଆମର କମିଟି ତରଫରୁ ଆମକୁ ଗୁଟେ କଥା କହବ ବୋଲିକରି କହିଛନ୍, ସେ କଥା ଆମେ କହିକରି ଘରକେ ଯିମା। ହଁ। ଦୁଇଟା କଥା କହିଛନ୍, ଗୁଟେ କଥା କଥା କଥାରେ କହିଦେମା, ଆଉ ଗୁଟେ କଥା ଗୀତ ମାଧ୍ୟମରେ ବୁଝେଇଦେମା। ହଏ ଗୋ। କିନ୍ କିନ୍ କଥା? କିନ୍ କିନ୍ କଥା? ମା ପାର୍ବତୀ ଏବଂ ଶିବଙ୍କର ପୂଜା ଆଜି ଉପସ୍ଥାପନ ହଉଛି। ହଁ, ହଁ। ତ ମା ପାର୍ବତୀ କାଏଁ ହେଲା ଯେ ଶିବ ମନ୍ଦିର ଭିତରେ ପୂଜା ନାଇଁ ଖାନ୍? ନାଇଁ ଖାନ୍। ଆଜି ଯେ ନାଗବାଛା ପୂଜା କରିଛନ୍, ହଁ, ହଁ। କାହା କାହାକେ ପୂଜା କରିଛନ୍ ଜାଣିଛ? କାହା କାହାକେ? ଶିବ ଆର୍ ଚଣ୍ଡୀ। ଶିବ ଏବଂ ଚଣ୍ଡୀ। ହଁ। ତ ଚଣ୍ଡୀ ରୂପରେ ପାର୍ବତୀ ପୂଜା ଖାଉଛନ୍ ମନ୍ଦିରର ବାହାରେ। ହଏ ଗୋ। ତ କାଏଁଥିର୍ ଲାଗି ଭିତରେ ପୂଜା ନାଇଁ ଖାଇବାର? କାଏଁ ଯେ? ଆଉ କେନ୍ ପାପଟା କଲେ ଆମେ, କେନ୍ ପାପ କଲେ ଆମେ କଲି ଯୁଗରେ ମଣିଷ ମାନେ ଭୂତ ପ୍ରେତ ହେଇକରି ଆମେ ରହିଯାଏସି? ହଁ, ହଁ। ଇ ଦୁଇଟା କଥା କହିକରି ହଏ ଗୋ। ଆମେ ଘରକେ ଯିମା। ତ ଆମେ କେନ୍ ପାପଟା କର୍ମା ବେଲେ ଇ କଲି ଯୁଗରେ ଆମର ଆତ୍ମା ମାନେ ପ୍ରେତ ହେଇକରି ରହିଯିମା। ହଁ, ହଁ। ଆଉ 2 ନମ୍ବରରେ ମା ପାର୍ବତୀ କାଏଁ ଯେ ଶିବ ମନ୍ଦିରେ ପୂଜା ନାଇଁ ଖାନ୍? ପୂଜା ନାଇଁ ଖାନ୍। ଇ ଦୁଇଟା କଥା କହିକରି ଆମେ ଘରକେ ଯିମା। ହଁ, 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 ହଁ। ଇ ଶୁଣ ହେ ସୁଜନେ, ଦେଇ କରି ମନ ଏତ ପୁରାଣର ଜ୍ଞାନ। ଆର୍ ଏ ସଭା ମଧ୍ୟରେ ବୁଝାଇ କହୁଛି, ଶୁଣୁଥିବେ ସଭାଜନ। ଶୁଣ ହେ ସୁଜନେ, ଦେଇ କରି ମନ ଏତ ପୁରାଣର ଜ୍ଞାନ। ଏ ସଭା ମଧ୍ୟରେ ବୁଝାଇ କହୁଛି, ଶୁଣୁଥିବେ ସଭାଜନ। ଶୁଣ ଶୁଣ ସୁଜନ, ଆଜ୍ଞା ଦେଇ କରି ତୁମେ ମନ ହୋ, ଶୁଣ ଶୁଣ ସୁଜନ। ଶୁଣିଲ? ହଁ, ହଁ। ଆଗୋ ଏକ ଦିନକରେ ରାଜା ଏକ ଜଣ ଯାଇଥିଲେ ଘୋର ବନ। ତୃଷାର ନିମନ୍ତେ ପୋଖରୀକୁ ଗଲେ, ଶୁଣ ଦେଇ କରି ମନ। ଆହେ ଆହେ ସୁଜନ, ଇଟା ପୁରାଣେ ଅଛି ପ୍ରମାଣ ହୋ, ଶୁଣ ଶୁଣ ସୁଜନ। ନନିଲ। ହଁ, ହଁ। ତ ଆମେ ଦିନେ ଗୁଟେ ରାଜା ଜଙ୍ଗଲକେ ଯାଇଥିଲେ ଶିକାର କରବା ପାଇଁ। ହଏ ଗୋ। ତ ମୁର୍ଗୁଣୀଟେ ଏନ୍ତା ମାରଲେ ତାଙ୍କର ଶରରେ ଯେ, ହଁ। ସେ ତାଙ୍କର ଶରଟା ଯାଇକରି ମୁର୍ଗୁଣୀର ତାର ଏନ୍ତା ଗୋଡ଼ରେ ପାଇଛେ। ହଏ ଗୋ। ତ ତାର ମୃତ୍ୟୁ ନାଇଁ ହେଇ, ସେ କୁଦି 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 ଗୁଟେ ଅରଣ୍ୟରେ ଲୁଚି ଦେଇଛେ। ହଁ, ହଁ, ହଁ। ତ ସେ ମୁର୍ଗୁଣୀକେ ପୁଣି ଥରେ ରାଜା ଖୋଜି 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 ତାଙ୍କୁ ଶୋଷ ଲାଗଲା। ଶୋଷ ଲାଗଲା। ଶୋଷ ଲାଗଲା ଯେତେବେଲେ, ହଁ। ରାଜାଙ୍କୁ ଗୁଟେ ପୋଖରୀ ପାଣି ପିଇବା ପାଇଁ ଗଲେ। ହଏ ଗୋ। ଯେତେବେଲେ ପୋଖରୀ ପାଣି ପିଇଛନ୍, ତାଙ୍କୁ ଟିକେ ନିଦ ଆସଲା। ଆସଲା। ତ ସେ ପୋଖରୀ ତଟରେ ଗୁଟେ ଗଛ ଥାଏ, ହଁ, ହଁ। ସେ ଗଛରେ ତଳରେ ବସିକରି ରାଜା ଶୋଇ ପଡ଼ିଛନ୍। ବିଶ୍ରାମ। ତ ସେଇ ଗଛରେ ଅନେକ ପ୍ରେତ ମାନେ ରହୁଥିଲେ। ହଏ। ହଁ, ହଁ। ତ ପ୍ରେତ ମାନେ ଉତରିଲେ ଆଉ ରାଜାଙ୍କର ପାଖରେ କାନ୍ଦୁଛନ୍। ହଁ, ହଁ। ଯେ ତୁମେ କାହିଁ ହେଲା କାନ୍ଦୁଛ ବୋଲିକରି ରାଜା ପଚରାଲେ। ପଚାରୁଛନ୍। ତ ଆମେ ତ ମଣିଷ ଜନ୍ମ ପାଇଥିଲୁ, ଆଉ ଆଜି ପ୍ରେତ ରୂପରେ ଆମେ ରହିଯାଇଛୁ। ରହିଯାଇଛୁ। ଆମକୁ ତୁମେ ମୁକ୍ତି ଦିଅ ବେଲେ। ହଁ, ହଁ। ତ ରାଜା ପଚରାଉଛନ୍ ପ୍ରେତଙ୍କୁ, ହଁ। ତୁମେ କାଏଁ ପାପ କରିଥିଲ ମଣିଷ ମାନେ ଯେ ତୁମେ ସ୍ୱର୍ଗକେ ନେଇ ଯାଇକରି ହଁ, ହଁ। ତୁମେ ପ୍ରେତ ହେଇକି ରହିଛ। ରହିଛ। ତ ପ୍ରେତ ବୁଝେଇ କରି କହୁଛନ୍ ରାଜାକେ। କ୍ୟା ବୋଲେ? ମଣିଷ ମାନେ କେନ୍ ପାପଟା ଯଦି କରବେ, ହଁ, ହଁ। ବେଲେ ସେମାନେ ପ୍ରେତ ହେଇଯାଇଥିବେ। ହଁ, ହଁ। ଆଗୋ ଛଅ ଭାଗ ରଜ କୁହ ବୋଲି ଏକ ଭାଗ ଦେଖ ବୀଜ। ପାଣି ପବନ ଯେ ମିଶିଣ ନନନ୍ଦେ ବିରାଜଇ ଦେଖ ତେଜ। ଶୁଣ ଶୁଣ ସୁଜନ, ଇଟା ଗରୁଡ଼ ପୁରାଣେ ପ୍ରମାଣ ଯେ, ଶୁଣ ଶୁଣ ସୁଜନ। ମଣିଷ ଜନ୍ମ ପାଇଛୁଁ। ହଏ ଗୋ। ବାହା ସାହା ଯଦି ହେମୁ, ହଁ। ଆମର ଗର୍ଭରେ ଯଦି ପୁଅଟେ ନେଇ ହେବା, ହଁ। ବୋଇଲେ ଆମେ ଯେନ୍ ଦିନ ମରିଯିମା, ହଏ। ବୋଇଲେ ଅପୁତ୍ରୀ ହେଇକରି ମରିଯିମା, ବୋଇଲେ ଆମକୁ ଯଦି ମୁର୍ଜୁ ନେଇ ଦେଇ ପାରବେ ଗୁଟେ ପୁଅ, କି ପିତୃ ଶ୍ରାଦ୍ଧ କରି ନେଇ ପାରବେ, ହଁ, ହଁ। ସେନ୍ତା ଲୋକର ଆତ୍ମାଟା ପ୍ରେତ ହେଇକରି ରହିଯାଏସି। ରହିଯାଏସି। ଆଉ ଠିକ୍ ସେନ୍ତା ମୁଇଁ ସମସ୍ତଙ୍କୁ ବସ୍ତ୍ର ଦାନ କରୁଥିଲି, ହଁ। ଅନ୍ନ ଦାନ କରୁଥିଲି, ହଏ ଗୋ। ସମସ୍ତଙ୍କର ମନ, ଗରିବ ମାନଙ୍କୁ ମୁଇଁ ବୁଝୁଥିଲି। ହଁ, ହଁ। ଏତେ ପୁଣ୍ୟ କରି କରି ମଧ୍ୟ ମୁଇଁ ଆଜି ପ୍ରେତ ହେଇଯାଇଛେଁ। ହେଇଯାଇଛେଁ। କାଏଁ ଯେ ହେଇଯାଇଛେଁ? କାଏଁ ଯେ? ମୋର୍ ଗର୍ଭରେ ପୁଅଟେ ନାଇଁ ଥାଇ। ହଁ, ହଁ। ମତେ ପିତୃଶ୍ରାଦ୍ଧ କରବା ପାଇଁ ଲୋକ ନାଇଁ ଥାଇ। ନାଇଁ ଥାଇ। ବୋଲିକରି ମୁଇଁ ପ୍ରେତ ହେଇଯାଇଛେଁ। ଯାର ଗର୍ଭରେ ଯଦି ପିତୃ ପୁଅଟେ ନାଇଁ ହେବା, ନାଇଁ ହେବା। ସେଇ ଜନ୍ମରେ ସେ ପ୍ରେତ ହେଇକରି ରହିଯିବା। ହଁ। ତେଣୁ କରି କରି ସେନ୍ତା ମା ବାପାକେ ଅନ୍ୟ ଲୋକ ଯଦି ପିତୃଶ୍ରାଦ୍ଧ ଯଦି ଅନ୍ୟ ଲୋକ ଯଦି ପୂଜା କରି ଦେଇଛନ୍, ସେ ମା ବାପା ମୁକ୍ତି ପାଏସନ୍। ପାଏସନ୍। ଏକ ନମ୍ବରରେ ଇଟା ହେଲା। ଗଲା। ଆଗୋ ଯେ କରଇ ଅନ୍ନ ବସ୍ତ୍ରକୁ ସେ ନିନ୍ଦା ଶୁଣ ଦେଇ କରି ମନ। ପ୍ରେତର ରୂପରେ ରହିଥାନ୍ତି ଦେଖ ଶୁଣ ଦେଇ କରି ମନ। ଶୁଣ ଶୁଣ ସୁଜନ, ଇଟା ପୁରାଣେ ଅଛି ପ୍ରମାଣ ହୋ। ଶୁଣ ଶୁଣ ସୁଜନ। ନନୀ ଲୋ। ହଁ, ହଁ। ଆମର ତ ଆଜି ନାଗ ବାଛା ପୂଜା କନୁ, ଆମର କାଇଁ ଇଟା କାଁ ବୋଇଲେ କି କଣ୍ଟାମାଲ। କଣ୍ଟାମାଲ ଗୋ। ଆମକୁ ଆଜ୍ଞା ମାନେ ଖାଇବା ପାଇଁ ନେଇ ଦେଇଥିଲେ ଆମର କଲ୍ୟାଣ ମଣ୍ଡପକେ। ହଁ, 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 ହଁ। ଆମେ ପେଟେ ପେଟେ ଭରି କରି ଖାଇନୁ। ଖାଇନୁ ଗୋ। ପେଟେ ଭରି କରି ତ ଖାଇଛୁ। ହଏ ଗୋ। କିନ୍ତୁ ଆମେ ଯଦି ଖାଇ ଖାଇ କରି ଯଦି ଅନ୍ନକେ ନିନ୍ଦା କର୍ମା, ନିନ୍ଦା କର୍ମା। ଶାଗ ଭାତ ଭଲ୍ ନାଇଁ ଲାଗି, ମୁଇଁ ନାଇଁ ଖାଇ। ହଦରି ହଦରି ଖାଇବାଟା। ଯଦି ଖାଇ ଖାଇ କରି ଯଦି ଯିଏ ଯଦି ଅନ୍ନକେ ନିନ୍ଦା କରବା, ହଏ ଗୋ। ସେ ମଧ୍ୟ ମଲା ସମୟରେ ପ୍ରେତ ହେଇକି ରହିଯାଏ। ପ୍ରେତ ହେଇକି ରହିଯାଏସି। ଦୁଇ ନମ୍ବରରେ ସେ ମଣିଷ ମାନେ ଇ ଭୁଲ କରବାର କଥା ନୁହେଁ। ହଁ, ହଁ। ଯଦି ଖାଇ କରି ଯଦି ଅନ୍ନକେ ନିନ୍ଦା କର୍ମା, ହଁ। ମରି ସାରିଲା ପରେ ଆମେ ସ୍ୱର୍ଗକେ ନେଇ ଯାଇକରି ଗଛେ ପତ୍ରେ ପ୍ରେତ ହେଇକରି ଆମେ ରହିମା। ରହିଯିମା। ତିନ୍ ନମ୍ବରରେ କାଣା? କାଣା ଗୋ? ଆଗୋ ଦାନ ଦେଇଥିବା ଜମିକୁ ଯେ ଜନ କରଇ ସେହି ଯେ ଆଶ। ପ୍ରେତ ରୂପରେ ସେ ଜନମ ଲଭଇ ଶୁଣ ଆଏ ନାରୀ କିସ। ଶୁଣ ଶୁଣ ସୁଜନ, ଇଟା ଗରୁଡ଼ ପୁରାଣେ ପ୍ରମାଣ ଯେ। ଶୁଣ ଶୁଣ ସୁଜନ। ଯଦି ଆମର୍ ପୁରଖାରୁ ଯଦି ଆମର୍ ଦାଦି ଗୁଟେ ଶୁଭ କାମ ପାଇଁ ଯଦି ଜମି ଦାନ କରିଥିଲେ, ହଁ, ହଁ। ବୋଇଲେ ସେ ଜମି ଦାନ କଲା ଜମିକେ ଯଦି ଆମେ ଫିରେଇ ଆନମା, ହଏ ଗୋ। ବୋଇଲେ ସେଟା ଗୁଟେ ଆମକୁ ପାପ ଲାଗିଥାଏ। ଲାଗେ ଗୋ। ଜମି ହୀନ ପାପ। ହଁ, ହଁ। ଆଉ ଦାନ ଦେଲା ଯେନ୍ ଯେ କୌଣସି ଜିନିଷକୁ ଯଦି ପୁଣି ଥରେ ଫିରେଇ ଆନବ, ହଁ। ସେ ମଲା ପରେ ସେ ମଧ୍ୟ ପ୍ରେତ ହେଇଯାଏ। ଇଟା ଗରୁଡ଼ ପୁରାଣରେ ଲେଖା ଅଛି ରେ ବାଣୀ। ଆରେ ଏହି ପରି ଜାଣ ପୁରାଣର ବିଧାନ ଶୁଣ। ତ ରାଜାଙ୍କୁ କହିଲେ, ପ୍ରେତ କହୁଛନ୍, ହଁ। ଇ ପାପ ମାନେ ଆମର ଦ୍ୱାରା ହେଲା ବୋଲିକରି ଆମେ ପ୍ରେତ ରୂପରେ ଆମେ ଅଛୁ, ତୁମେ ହିଁ ଆମକୁ ମୁକ୍ତି କର ବୋଇଲେ। ତ ମହାରାଜା କାଣା କଲେ? କାଣା କଲେ? ସେଇ ସମୟରେ ସମସ୍ତ ପ୍ରେତଙ୍କୁ ମୁକଲାବା ପାଇଁ, ହଁ। ନିଜେ ପିଣ୍ଡ ଦାନ କରିଥିଲେ। ହଏ ଗୋ। ଯଦି ଯାହା ଘରେ ଯଦି ପୁଅ ଝିଅ ନେଇ ହେଇକରି ଯଦି ମୃତ୍ୟୁ ହେଇଯାଇଛି, ହଁ, ହଁ। ଅନ୍ୟ ପୁଅ ଝିଅ ଯଦି ତାଙ୍କୁ ମଧ୍ୟ ପିତୃଦାନ ପିତୃଶ୍ରାଦ୍ଧ କରି କରି, ହଏ ଗୋ। ସେ ପ୍ରେତ ରୂପରୁ ବଞ୍ଚେଇ ପାରେ। ହଁ, ହଁ। ବୁଝିପାରୁଛ? ହଏ ଗୋ। ତ ସବୁ ରାଜା ସମସ୍ତଙ୍କୁ ପିଣ୍ଡ ଦାନ କରି କରି, ହଁ। ତାଙ୍କୁ ପ୍ରେତରୁ ମୁକ୍ତି କରିଥିଲେ। ହଏ ଗୋ। ଆରେ ଏହି ପରି ଜାଣ ପୁରାଣର ବିଧାନ ଶୁଣ ଆହେ ସଭାଜନ। ଗରୁଡ଼ ପୁରାଣେ ରହିଛି ପ୍ରମାଣ ଶୁଣ ଦେଇ କରି ମନ। ଶୁଣ ଶୁଣ ସୁଜନ, ଇଟା ଗରୁଡ଼ ପୁରାଣେ ପ୍ରମାଣ ଯେ। ଶୁଣ ଶୁଣ ସୁଜନ। ଏହି ପ୍ରକାରେ ଆମେ ମଣିଷ ଜନ୍ମ ପାଇଛୁ ମାତ୍ରକେ ଦେଇଥିବା ଦାନ ଜମି ଫିରେଇ ଆନବାଟା ନାଇଁ ହେସି। ହଇ ଗୋ। ଖାଇ ଖାଇ କରି ଅନ୍ନକେ ନିନ୍ଦା କରବାଟା ନାଇଁ ହେସି। ହଁ, ହଁ। ଆଉ ସେନ୍ତା ଲୋକ ହିଁ ପ୍ରେତ ରୂପରେ ଜନ୍ମ ହେସନ୍। ପ୍ରଭୁ, ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଦେବ ଦେବ ମହାଦେବ। ଲୋକର କଥା ମନା କରିଛନ୍ ଆଜ୍ଞା ମାନେ, କମିଟି, 20 ଥର କହୁଛେଁ କି ଯେ ମୁଇଁ। କାହାର ପ୍ରଶ୍ନ ଉତ୍ତର ଦେବାର ତମର ଇଏ ନାଇନ, ଆମେ ଡାକିଛୁ, ଆମର ହିସାବେ କରବ ବୋଲିଛନ୍। ମୁଇଁ କାହାର ପ୍ରଶ୍ନ ଉତ୍ତର ନାଇଁ ଦିଏ। ଆପଣ ମାନକେ ଭଲ ଲାଗୁଛେ ବୋଲେ ପଇସା ଦିଅନ୍, ନାଇଁ ହେଲେ ନାଇଁ। ଚୁପ୍ ପଡ଼। ଛୁଆ, ତୁଇ ଲେଖିଛୁ ଘଣ୍ଟା। ନନୀ ଲୋ। ହଁ, ହଁ। ତ ମହାଦେବଙ୍କର ମନ୍ଦିର ଭିତରେ ମା ପାର୍ବତୀ କାଏଁ ଯେ ପୂଜା ନାଇଁ ଖାଏ? ହଇ ଗୋ। ଆର୍ ଶୁଣ ସୁଜନେ ଦେଇ ମନ। ଏ ଶୁଣ ସୁଜନେ ମୋର ଦେଇ ମନ ପୁରାଣ ହୋ, ଖୋଲି କହୁଛି ମୁଇଁ ବିଧାନ ହୋ, ଶୁଣ ସୁଜନେ ଦେଇ ମନ। ଆଗୋ ଏକ ଦିନେ କୈଳାସରେ ସେ ପଞ୍ଚାନନ। ଆଗୋ ଧ୍ୟାନରେ ବସିଥିଲେ ଶୁଣ ସୁଜନ। ଆଗୋ ସେ ସମୟରେ ଦେଖ ପାର୍ବତୀ ମାତା ଜାଣ। ଆଗୋ କୈଳାସପୁରକୁ ଦେଖ କରିଲେ ସେ ଗମନ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ପୁଣି କହୁଛି ମୁଇଁ ପୁରାଣର। ତ୍ରେତୟା ଯୁଗ ଚାଲୁଥାଏ। ହଁ, ହଁ, ହଁ। ମହାଦେବ କୈଳାସ ପର୍ବତରେ ବସିକରି ଧ୍ୟାନ କରୁଥିଲେ। ହଁ, ହଁ। ତ ମା ପାର୍ବତୀ ପଚରୁଛନ୍ ମହାଦେବଙ୍କୁ। ଆଇସିଆଇ। କେନା କହ, ଭଲ୍ କରି ନା ଟିକେ କହ। ଜ୍ୟୋତେନ୍ଦ୍ର। ଇଂଲିଶ ଥି ନା କହୁଛନ୍ ଗୋ। ହଁ, ହଁ, ଚାଲ ପୁତା। ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ବିଶେଷ ବିଶେଷ ଜୟ କଲା। ତ ମହାଦେବଙ୍କୁ ପଚରୁଛନ୍ ମା ପାର୍ବତୀ। ହଁ, ହଁ। ତୁମେ ତ ଦେବଙ୍କର ଦେବ ହଉଛ ମହାଦେବ। ମହାଦେବ। ତୁମର ଧ୍ୟାନ ସମସ୍ତେ କରସନ୍। ହଁ, ହଁ। କିନ୍ତୁ ତୁମେ କାହାର ଧ୍ୟାନ କରୁଛ ପ୍ରଭୁ ବୋଇଲେ। ବୋଇଲେ, ବୋଇଲେ। ତ ମହାଦେବ କହିଲେ, ମୋର ଆରାଧ୍ୟ ଦେବତା ହେଉଛନ୍ ବିଷ୍ଣୁ। ହଁ। ତାଙ୍କର ଧ୍ୟାନ ମୁଇଁ କରସି, ମୋର ଧ୍ୟାନ ସେ କରସନ୍। ହଏ ଗୋ। ତ ଠିକ ଅଛି। ନା, ହଁ। ମୁଇଁ ତୁମର ଆରାଧ୍ୟ ଦେବତାକେ ଟିକେ ଦେଖବା ଲାଗି ଚାହୁଁଛେ ବୋଇଲେ ପାର୍ବତୀ କହିଲେ। ହଁ, ହଁ। ତ ଇହାଦେ ତ ଭଗବାନ ରାବଣକେ ମାରବା ପାଇଁ ମର୍ତ୍ତ୍ୟରେ ଜନ୍ମ ହେଇଛନ୍। ଆଉ ସେ ରାବଣ ସୀତାଙ୍କୁ ଚୋରି କରିଛନ୍। ବୋଇଲେ ମୋର ପ୍ରଭୁ ଆରାଧ୍ୟ ଦେବତା ଇହାଦେ ମା ସୀତାଙ୍କୁ ଖୋଜି ଖୋଜି ମନ ଦୁଃଖ ଅଛି, ତମେ ଦେଖି ନାଇଁ ପାର ବୋଇଲେ। ତ ମା ପାର୍ବତୀ କେନ୍ତା କଲେ? କେନ୍ତା କଲେ? ଆଜି ଯେନ୍ତା କରି ମୁଇଁ ଦେଖିବି ବୋଇଲେ ଆରୁ ମହାଦେବଙ୍କୁ ନେଇ କହି କରି କାଣା କଲେ? କାଣା କଲେ? ଆଗୋ ସୀତାଙ୍କ ରୂପକୁ ସେହି କଲେ ଧାରଣ। ଆଗୋ ପଞ୍ଚବଟୀ ବନକୁ କରିଲେ ଗମନ। ଆଗୋ ସୀତାଙ୍କ ରୂପକୁ ଧରି କଲେ ଧାରଣ। ଆଗୋ ପଞ୍ଚବଟୀ ବନକୁ ସେ କଲେ ଗମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ପୁରାଣର କଥା ଏକ କର ହେ କର ଶ୍ରବଣ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ପୁଣି କହୁଛି ମୁଇଁ ପୁରାଣର। ପାର୍ବତୀ ସାଙ୍ଗେ ସାଙ୍ଗେ ସୀତାଙ୍କର ଅବତାର ଧାରଣ କଲେ। ହଁ, ହଁ। ଆଉ ପଞ୍ଚବଟୀ ବନକେ ଯାଇଛନ୍। ହଇ ଗୋ। ରାମଚନ୍ଦ୍ରଙ୍କର ପାସ। ହଁ। ତ ରାମଚନ୍ଦ୍ର ଦେଖିକରି ଆଶ୍ଚର୍ଯ୍ୟ ହେଇଗଲେ, ସୀତାକେ ତ ରାବଣ ଚୋରି କରି କରି ନେଇଯାଇଛେ। ହଁ। କିଏ ଏଇଟା ମାୟା ଆସିଛନ୍ ବୋଇଲେ। ଜାଣି ପାଇଲେ ଯେ ମା ପାର୍ବତୀ ଏଇଟା ମତେ ପରୀକ୍ଷା କରିବା ପାଇଁ ଆସିଛନ୍। ହଁ, ହଁ। ବୋଇଲେ ଆଉ ସାଙ୍ଗେ ସାଙ୍ଗେ ମା ସୀତାଙ୍କର ପାଦ ତଲେ ରାମଚନ୍ଦ୍ର ପ୍ରଣିପାତ ହେଲେ। ହଁ। ତ ଲାଜେ ହେଇଗଲେ ମା ପାର୍ବତୀ। ହଁ। ମୁଇଁ ତ ସୀତାଙ୍କର ଅବତାର ଧାରଣ କରିଛନ୍, ମତେ କେନ୍ତା ଚିହ୍ନି ପାଇଲେ ରାମଚନ୍ଦ୍ର? ହଁ, ହଁ। ମତେ କ୍ଷମା କର ପ୍ରଭୁ, ମୁଇଁ ମୋର ପ୍ରଭୁଙ୍କର ଆରାଧ୍ୟ ଦେବତାକେ ଦେଖିବା ପାଇଁ ଆଜି ସୀତାଙ୍କର ରୂପ ଧାରଣ କରି କରି ମୁଇଁ ତମକୁ ଦେଖିବା ଲାଗି ଆସିଥିଲି। ହଁ, ହଁ। ତ ତାପରେ ଲାଜେ ହେଇଗଲେ ପାର୍ବତୀ, ଆଉ ପୁଣି ଥରେ କୈଳାସ ପଲେଇଗଲେ। ହଁ, ହଁ। ଆଉ ମହାଦେବଙ୍କୁ ସବୁ ଖୁଲି କରି କଥା କହିଲେ, ହଁ, ହଁ, ଯେ ଆଜି ତୁମର ଆରାଧ୍ୟ ଦେବତାକେ ମୁଇଁ ଦେଖିବା ପାଇଁ ଯାଇଥିଲି, ଯାଇଥିଲି। ଆଉ ସେମାନେ ମତେ ଚିହ୍ନି ପକାଲେ। ହଁ। ମହାଦେବ କ୍ରୋଧରେ ଜର ଜର ହେଇଗଲେ। ହଁ। ମୁଇଁ ତ ତମକୁ ମନା କରିଥିଲି, ମୋର ପ୍ରଭୁ ଆରାଧ୍ୟ ଦେବତା ମୋର ବିପଦରେ ପଡ଼ିଛନ୍, ଆଉ ତମେ ମତେ ନାଇଁ କହିକରି ତମେ ସୀତାଙ୍କର ଅବତାର ଧାରଣ କରି କରି ପଞ୍ଚବଟୀ ବନ ଯାଇଥିଲ। ହଁ, ହଁ। ଯ ମୁଇଁ ତମକୁ ଅଭିଶାପ ଦଉଛେ, ଆଜିଠାରୁ ମୋର ମନ୍ଦିରେ ତୁମେ ପଶି ନାଇଁ ପାର। ହଁ, ହଁ। ମହାଦେବ ଅଭିଶାପ ଦେଲେ, ହଁ, ହଁ। ତୁମେ ଆଜି ତମ ଗୁଟେ ଜାଗାରେ ତୁମର ମୋର ପୂଜା ନାଇଁ ହୁଏ। ନାଇଁ ପାରେ। ତେଣୁ କରି କରି ମା ପାର୍ବତୀ ଏବଂ ମହାଦେବଙ୍କର ଗୁଟେ ଜାଗାରେ ପୂଜା ନାଇଁ ନ। ଠିକ ଅଛେ, ମତେ କ୍ଷମା କରିଦିଅ ପ୍ରଭୁ, ମୋର ତ ଭୁଲ ହେଇଗଲା। ହଁ। ଠିକ ଅଛେ, ମୁଇଁ ତମକୁ ଅଭିଶାପ ତ ଦେଇଛେଁ ଲାଗବା ଏକା। ହଁ। ତୁମେ କିନ୍ତୁ ଗୁଟେ ରୂପରେ ମୋର ସଙ୍ଗେ ପୂଜା ଖାଇବ। ହଁ। ତୁମେ ଚଣ୍ଡୀ ରୂପରେ ମନ୍ଦିରର ବାହାରେ ପୂଜା ଖାଇବ। ପୂଜା ଖାଇବ। ତ ସେଇ ଚଣ୍ଡୀ ରୂପରେ ମା ପାର୍ବତୀ ମନ୍ଦିରର ବାହାରେ ପୂଜା ଖାଇସନ୍। ହଁ, ହଁ। ବୁଝିପାରୁଛ? ହଁ ଗୋ। ମହାଦେବଙ୍କର ଅଭିଶାପ କାରଣ। କାରଣରୁ। ଆରେ ଏହି ପରି ଜାଣ ଏ ପୁରାଣ ବିଧାନ। ଆରେ ଭୁଲ ଥିଲେ କ୍ଷମା କର ହେ ସଭାଗଣ। ଆର୍ ଯାହା ଜାଣିଥିଲି ମୁହିଁ ଏ ସଭାରେ ଦେଲି କହି। ଆଜ୍ଞା ଯାହା ଜାଣିଥିଲି ମୁହିଁ ଏ ସଭାରେ ଦେଲି କହି। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର। କିଏ ଆଣିଲେ? ଶ୍ରୀ ସମଲାଇ ଦେବତା ସେବିଲେ। ଆଚ୍ଛା, ଆଚ୍ଛା। 32 ଚାନ୍ଦେ ଖେଳିଲେ ସେ ଗୋପାଲେ, ଧୁବ ଆରାଧନା ଦେଲେ। କଦମ୍ବ ବୃକ୍ଷ ଥିଲା ଟି। ତହିଁ? ତହିଁ କେନ୍ଦୁବାଡ଼ି ଥିଲା ରେ। ଥିଲା ରେ ସହି। ନୀତି ଗୋପୀମାନେ ସେବା କରନ୍ତି। ସେବା କରନ୍ତି। ଗୋପାଲେ ଗଡ଼େ କାଟି ଆଣିଲେ। କାଟି ଆଣିଲେ। କାଏଁତି କାଟିଥିଲେ? କାଏଁତି କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ଆମେ ବାଡ଼ି କାଟିଥିନୁ, ଆର୍ ଗୋପାଲ ପିଲାମାନେ ଧରିଥିନୁ। ଶଙ୍ଖ ମଲମଲ ପଥର। ପଥରରେ। ଆଚ୍ଛା, କେତେ ଲମ୍ବା କରି କରି? କେତେ ଲମ୍ବା ଥିଲା ବୋଲଛ? ଆଙ୍ଗୁଲ ଆଙ୍ଗୁଲ 90 ଆଙ୍ଗୁଲ ଥିଲା ହୋ। 90 ଆଙ୍ଗୁଲ। କେତେଟା ଗଣ୍ଠି ପଡ଼ିଥିଲା? କେତେଟା ଗଣ୍ଠି ଲାଗିଥିଲା? ହଁ। ନଅଟା ଗଣ୍ଠି ଲାଗିଥିଲା। ଆରେ ହେ କଲା ଧଲା ରଙ୍ଗ ମାରିଛ କାଏଁ? କଲା ଧଲା। କଲା ହଉଛେ କୃଷ୍ଣ, ଧଲା ହଉଛେ ରାଧା। ସତେ ଗୋ। ବାଡ଼ିତେ ରାଧା କୃଷ୍ଣ ଅଛନ୍। ଏ ମା ଚୁଟକୁ ଚୁଟା ଚୁଟାସି ଛତା ଧରା ବିଦେଶୀ ଗୋ କହ ଏ ସଭା ମଧ୍ୟରେ। ଏ ତୋର ମୁଡ଼ର ପାଗଡ଼ି କେ ଦେଲା ତୋର? ଇ ମୋର ମୁଡ଼ର ପାଗଡ଼ି କେ ଦେଲା ତୋର? ଏ ଚୁଟକୁ ଚୁଟା ଚୁଟାସି ଛତା ଧରା ବିଦେଶୀ ମା କହ ଏ ସଭା ମଧ୍ୟରେ, କହ ଏ ସଭା ମଧ୍ୟରେ। ନନିଲ, ଗଉଡ଼ ମାନେ ପଗଡ଼ିଟେ ବାନ୍ଧିକରି ସଦା ସର୍ବଦା ସେମାନେ ଜଙ୍ଗଲକେ ଯାଏସନ୍ ଗାଏ ଚରେ। ନା ରେ, ନା ରେ। ତମକୁ ଆମେ ତ ଖରା ତାପରେ ବୁଲବାର ଲୋକ, ଗାଏ ତାପରେ ତରାବାର ଲୋକ। ହଁ। ଖରା ବାଜି ଯିବା ବୋଲି ପାଗଡ଼ି ବାନ୍ଧି। ତ ତମର ଗଉଡ଼ ମାନଙ୍କର ପାଗଡ଼ିକେ କିଏ ତିଆରି କରିଥିଲେ? ହଁ, ହଁ। ସର୍ବପ୍ରଥମେ କିଏ ପିନ୍ଧିଥିଲେ? ଆଚ୍ଛା, ଆଚ୍ଛା। ଆଉ ତୁମେ କାଏଁ ଯେ ପିନ୍ଧିଛ? ଆଚ୍ଛା। ସେ କଥା ଟିକେ ମତେ ବୁଝେଇ। ବୋଇଲେ ଏଇ କଥା ବି କହବାର ପଡ଼ବା। ହଁ। ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଆଗୋ ସହୀ, ମୋ ପାଗ ଜନ୍ମ ଚରିତ୍ର ଦେଉଛି ବୁଝାଇ। ଆରେ ଅଶ୍ବିନୀ କୁମାର ମତେ ଦେଇଥିଲେ ଜରି, ଆରେ ବୃହସ୍ପତି ପାଗକୁ କରିଥିଲେ ତିଆରି। ସତ୍ୟ ଯୁଗେ ନୃସିଂହ ବାନ୍ଧିଲେ, ଦ୍ୱାପରେ ବାନ୍ଧିନୁ ଗୋପାଲେ। ସତ୍ୟ ଯୁଗେ ନୃସିଂହ ବାନ୍ଧିଲେ, ଦ୍ୱାପରେ ବାନ୍ଧିନୁ ଗୋପାଲେ। ଆହା। ଜନ୍ମର କଥା କହୁଛେ ଶୁଣୁଥା ଲୋ, କହୁଛେ ଶୁଣୁଥା। ଜନ୍ମର କଥା କହୁଛେ ଶୁଣୁଥା ଲୋ, କହୁଛେ ଶୁଣୁଥା। ଏ ମାୟା ଜଞ୍ଜାଲେ ନାଇଁ ଘୁର ମଥା, ଘରକେ ଗଲେ ହେମା ସବୁ କଥା। ମାୟା ଜଞ୍ଜାଲେ ନାଇଁ ଘୁର ମଥା, ଘରକେ ଗଲେ ହେମା ସବୁ କଥା। ଏ ନାନୀ। ହଁ। ନାନୀ ଲୋ। ଅଶ୍ବିନୀ କୁମାର ଦେଇଥିଲେ ଜରି, ବୃହସ୍ପତି ପାଗକୁ କରିଥିଲେ ତିଆରି। ବୋଇଲେ ସର୍ବପ୍ରଥମେ ବୃହସ୍ପତି ପାଗଟାକେ ତିଆରି କଲେ। ତିଆରି କରିଥିଲେ। ସତ୍ୟ ଯୁଗରେ ନୃସିଂହ ବାନ୍ଧିଲେ, ଦ୍ୱାପରେ ବାନ୍ଧିଲେ ଗୋପାଳ। ଆମର ଗୋପାଳ ପିଲାମାନେ। ଓହୋ, ତମକୁ ଏ ମା ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଖୁଏଇ ଦେମି, ଆ। ଆ ଗୋ। ହି ମା ସେ ଛମି ଗରୁ ପାଇଁ ପୀଣା ଧରି କରି ହୋ। ନାଥ ମୋହର କାଜା କରି, ସୁନା ମୋହର କାଜା କରି। କେନ୍ତା ଲାଗୁଛେ ଗୋ? ଭଲ୍ ଲାଗୁଛେ କାଇଁ? ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେ ମୁଇଁ ଚୁଟକୁ ଚୁଟା ମା, ରାନ୍ଧିଛେ ଗୋ ଚୁଟକୁ ଚୁଟା। କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖାହା ଚଟ୍ କରି ହୋ ନାଥ, ଉଠ ଫଟ୍ କରି, ଚାଲ ଛାଇ କରି। ଦେଖ, ବିଚରା ପିଲାକେ ଭଲେ ଡାକଲି, ଘୁତି କଲା। ଉଠା, ଉଠା। ଏ ନିମିର ଦାଦା। ହଁ। ଏନ୍ତା ଆସୁଥିବ ତୁମେ ତ। ତମକୁ ଯଦି ହେନ୍ତା ଯଦି ସୋର ପଡ଼ି ଗଲେ ମେସେଜ କର, ପଲେଇ ଆସମି। ଆଗୋ ନିଅ ନିଅ ଶିଖା ଭାରତ ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଖଣ୍ଡେ ଦୂରୁ ରାଧା ଦେଲେ ପଟାଇ, ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ।